let him pass. Hello. Hello, I'm Dr. Satya Mishra Kochi. City Hospital. आपणको एबे हॉस्पिटल को आसीबा को पडिबो हॉस्पिटल को हेले काहे की राहुल दास आपणकर कोन होंती से मो पुओ आपणको पुओ हॉस्पिटल ले अछंती तांको फोन रो नंबर आनी मु फोन करूची मो पुओ कोन हेची कोन जागे मो पुओ रो कोन हेची प्लीज आसंतु राहुल सिटी हॉस्पिटल डॉक्टर कहले वर्षा तो कॉफी एठी रहला तो पढ़ीबू परा उठो आज कौन टू इयरली स्लीपिंग वर्षा उठो ना बस बस कांदीबा समय नुहे आपण बाहर तो आम डाक्टर बाबू का पाखु जीवा विश्वास करंतु तांकर किछि भी हेइ नथिबो सामान्य किछि हेइतबो आमे जाय देखि नबा प्लीज आपण कांदंतुनी चलंतु बाहर तो अरे कम कम कौन है कम ओफो कौन लुक लुक देखो आई सॉ गेट ओपन आउटसाइड गेट आई फील कई जोड़े आउटसाइड गोइंग Then coming here, seeing Barsa nahi. Only Tokyo under a chadar. Barsa ekutiya jaichi na ta sangare ghoru auke bahar ku jaichi. E tikhe aguru to Gauri baharu phirila. Barsa gone mane. Gauri sangare hi gone. Ma jhata ko begadi dela. से निजे तो जहाँ करुची करुची ता संगरे बर्षा को कहीं टाणुची उठंतु चलंतु उठंतु बर्षा चल जीबा भाउज आम तो एत रात घर बाहरी आसीच जदि किए जानते मो घरे ना ताहले बर्षा जो कथा जानिया पे मु घर बाहरी आसे छी से कथा न जानि ले जाई मु फेरिबिनि एबे प्रथमे मु डाक्टर बाबू को देखा करबा को जेबी तांको देखे सारिबा परे जाई जो कथा भाउजो
ଡାଡ୍। ରାତି ଅଧରେ ତୁ କୁଆଡ଼େ ଯାଇଛୁ? କାହା ପରମିଶନରେ ଯାଇଛୁ? ମୋର ଉପାୟ ନଥିଲା ଡାଡ୍, ମୋତେ ଆସିବାକୁ ପଡ଼ିଲା। ତୁରନ୍ତ ଘରକୁ ଆସ ଡାଡ୍, ମୁଁ ଏବେ ହସ୍ପିଟାଲକୁ ଯାଉଛି। ହସ୍ପିଟାଲ? ଆରେ ହସ୍ପିଟାଲ କାହିଁକି ଯାଉଛୁ? ରାହୁଲଙ୍କର କିଛି ଗୋଟେ ହେଇଛି, ସେ ବଞ୍ଚିଛନ୍ତି କି ନାହିଁ ସେ କଥା କିଛି ବି ଜଣା ପଡ଼ୁନି। ମୋତେ ପ୍ଲିଜ୍ ଡାଡ୍ ଯିବାକୁ ଦିଅନ୍ତୁ। ଡାଡ୍, ମୁଁ ଦେଖି ଦେଖି ଜଲ୍ଦି ଫେରି ଆସିବି। ପ୍ଲିଜ୍ ମୋତେ ଥରୁଟିଏ ଅନୁମତି ଦିଅନ୍ତୁ। ପ୍ଲିଜ୍ ଡାଡ୍। ସାଙ୍ଗରେ କିଏ ଅଛି? ମୋ ସାଙ୍ଗରେ ଭାଉଜ ଅଛନ୍ତି। ଠିକ ଅଛି, ଶୀଘ୍ର ଆସି ଘରେ ପହଞ୍ଚିବୁ। ଏ ଡାକ୍ତରର ହଠାତ୍ କ'ଣ ହେଲା? କିଏ ତା ଉପରେ ଆଟାକ୍ କଲା? What happening? Tell me. କହିବି, ସବୁ କଥା ତମକୁ କହିବି, ହେଲେ ତମେ ଏ କଥା କାହାରି ଆଗରେ କହିବନି। ସେଇଟା ଆଗ ପ୍ରମିଜ କର ମୋତେ, ତାପରେ ତମକୁ କହିବି। ଅଧିକ ଖୋଜିବାଟା କିଛି ଲାଭ ନାହିଁ, ତା ଲାସ୍ ଅନ୍ୟ କିଏ ଏଠୁ ନେଇଯାଇଛି। ଆମେ ଏଠି ରହିବାଟା ଠିକ୍ ହବନି। ଅନ୍ୟ କେହି ମାନେ? ମାନେ ମୁଁ ତାକୁ ମାରିଲା ବେଳେ ଆଉ କେହି ଜଣେ ଏଠି ଥିଲା? ହଉ, ଯଦି ଆଉ କେହି ଜଣେ ଏଠି ଥିଲେ ତାହେଲେ ମୁଁ ତାକୁ ମାରିଲା ବେଳେ ସିଏ ତ ମୋତେ ଦେଖିଥିବ। ଏତେ ସବୁ ଭାବିବା ସମୟ ଏଇଟା ନୁହଁ। ମୁଁ ଘରକୁ ଯାଉଛି, ତୁ ତୋ ବାଟ ଦେଖ। ମୁଁ ମୋ ବାଟ ଦେଖି ମାନେ? ଆପଣ ମୋତେ ଏମିତି ଅବସ୍ଥାରେ ଛାଡ଼ିକି ପଳେଇବେ? ଶୁଣ, ଛାଡ଼ିକି ପଳେଇବାର ଥିଲେ ତୋ କଥାରେ ମୁଁ ଏତେ ରାତିରେ ଏଠିକି ଆସିନଥାନ୍ତି। କିଛି ଦିନ ପାଇଁ ତୁ ଅଦୃଶ୍ୟ ହେଇଯା, ଯେମିତି କେହି ତୋତେ ଖୋଜିକି ପାଇବେନି। ଯେତେବେଳେ ମୁଁ କହିବି ସେତେବେଳେ ତୁ ସାମ୍ନାକୁ ଆସିବୁ। ଏବେ ତୁ ଯା, ତମାନେ ଯାଅ। ଏବେ ମୁଁ କ'ଣ କରିବି, କୁଆଡ଼େ ଯିବି? ଆପଣମାନେ କ'ଣ ତାଙ୍କ ଘର ଲୋକ? ଆଜ୍ଞା। ମୁଣ୍ଡରେ ସିରିୟସ୍ ଆଘାତ ଲାଗିଛି ଆଉ ବହୁତ ରକ୍ତ ବାହାରି ଯାଇଛି, ଏବେ ତାଙ୍କର ଅବସ୍ଥା ଭାରି କ୍ରିଟିକାଲ।
डॉक्टर इतने सीरियस आघात केमिति लागिला जणा पड़नी किंतु तांकु केहि जने मारि देबा को चेष्टा कला पर लागुछि ତାଙ୍କ ମୁଣ୍ଡରେ ଯେଉଁ ଇଞ୍ଜୁରି ହେଇଛି ସେଇଟା ପଥରରେ ଆଘାତ ହେଲା ପରି ଲାଗୁଛି ଥରେ ନୁହେଁ ଏକାଧିକ ବାର ତାଙ୍କ ମୁଣ୍ଡରେ ଆଘାତ ଲାଗିଛି ଅଦରୱାଇଜ୍ ଏ ପ୍ରକାର ଇଞ୍ଜୁରି ହେବନି ମୁଁ ଜାଣିଥିଲି ଏମିତି କିଛି ହେବ ମୁଁ ତାକୁ ସେଥିପାଇଁ ମନା କରିଥିଲି ସେ ମୋ କଥା ମାନିଲାନି ଆଣ୍ଟି ଆପଣ ଆସନ୍ତୁ ଆସିଲେ ଡକ୍ଟର ସେଇଠି କେମିତି ପହଞ୍ଚିଲେ ଜଣେ ଅଚିହ୍ନା ଲୋକ ତାଙ୍କୁ ରାସ୍ତା ଉପରୁ ପାଇ ଏଠି ଆଣିକି ଆଡମିଟ୍ କରେଇଥିଲେ ଭାଗ୍ୟ ଭଲ ସେ ଆସି ଠିକ୍ ସମୟରେ ହସ୍ପିଟାଲରେ ପହଞ୍ଚିଯାଇଛନ୍ତି ଆଉ ଯଦି କିଛି ସମୟ ବିଳମ୍ବ ହୋଇଥାନ୍ତା ତାଙ୍କ ଅବସ୍ଥା କଣ୍ଟ୍ରୋଲ ବାହାରକୁ ଚାଲିଯାଇଥାନ୍ତା ଏବେ ତାଙ୍କ ଅବସ୍ଥା କଣ୍ଟ୍ରୋଲ ଭିତରେ ଅଛି ତ କହିହେବନି ଅବସ୍ଥା ଏବେ ବହୁତ କ୍ରିଟିକାଲ 48 ଘଣ୍ଟା ବିତିଗଲା ପରେ ଯାହା ମୁଁ କହିପାରିବି ଆପଣ କହିଲେ ଜଣେ ଅଚିହ୍ନା ଲୋକ ତାଙ୍କୁ ନେଇକି ଆସିଲେ ତେବେ ହସ୍ପିଟାଲରେ ଆଡମିଟ୍ କଲାବେଳେ ତାଙ୍କର କିଛି ତ ପରିଚୟ ଦେଇଥିବେ ସେ ମୁଁ ରେଜିଷ୍ଟର ଦେଖିଛି ସେଥିରେ ସେ କିଛି ଲେଖିନାହାନ୍ତି ଡାକ୍ତର ବାବୁଙ୍କର କ୍ଷତି ଚାହୁଁଥିବା ସେ ଲୋକ କିଏ ହେଇପାରେ ଆପଣମାନେ ଯଦି ତାଙ୍କ ପାଖରେ ଦେଖିବାକୁ ଚାହୁଁଛନ୍ତି ମୋ ସାଙ୍ଗରେ ଆସିପାରନ୍ତି ବର୍ଷାକୁ କମ୍ ବ୍ୟାକ୍ ନା ବୋଲି ହ୍ୱାଇ ନଟ୍ ସେଇଂ ବର୍ଷା ଏପର୍ଯ୍ୟନ୍ତ ନଟ୍ କମିଂ ନାଇଁ ନାଇଁ ମୁଁ କହିଥିଲେ ତମ ଝିଅ ଚାଲି ଆସିଥାନ୍ତୁ ତ ଭାବୁଛ ଆରେ ଗଲାବେଳେ ଯିଏ ଆମକୁ କହିକି ଯିବା କଥା ଭାବିଲାନି ତାକୁ ମୁଁ ଆ କହିଲେ ସେ ପଳେଇ ଆସିବ ଆଜି ସେ ଆସୁ ତାକୁ ମୁଁ ସଫା ସଫା ଶୁଣେଇଦେବି ଯଦି ଆଉ କେବେ ରାତି ଅଧରେ ଘରୁ ସେ ବାହାରିକି ଯାଏ ତାହେଲେ ଏଠିକି ଆଉ ଆସିବା ଦରକାର ନାହିଁ ପପା ବାହାରକୁ ଯାଇଥିଲା ଏତେ ରାତିରେ କୁଆଡ଼େ ଯାଇଥିଲା ତମେ ଦି ଜଣ ଏଠି କ'ଣ କରୁଛ ସୈନ କ'ଣ ପାଇଁ ଅପା ୱି ଆର୍ ୱେଟିଂ କାହାକୁ ଅପେକ୍ଷା କରୁଛ ନିଦକୁ ନିଦ ଆସିବାକୁ ଅପେକ୍ଷା କରିଛୁ ନିଦ ଆସିଲାନି ତ ଭାବିଲି ଏଠି ବସିଲେ କାଳେ ହୁଏ ତ ବେଡରୁମରେ ନିଦ ଆସିଲାନି ଡ୍ରଇଂ ରୁମରେ ବସି କଥା ହେଲେ ନିଦ ଆସିବ କ'ଣ ନିଦ ଆସିଲାଣି ତାହେଲେ ଯାଅ ଯାଇକି ରୁମ୍ରେ ଶୁଅ
अपा कुआडे जाइथिला कहिलानि त ए दि जण राति रे न सोई एठी कोन करचोंदी डाक्टर बाबू जी तमरे ए अवस्था करी छी मु ताकु केबे भी क्षमा करिबिनी मो पाई आज तमरे ए अवस्था हेई छी कि नाही से कथा मु जानिनी किंतु अन्य के शत्रु तमर केही नथिबे मत लगुच यहीटा से लोकंर हो जी या आडमिट कर रखि था सी आसी खोजिले फेरेद यहीटा तो मिस्टर सामंतरायर कौन डाक्तर बाबू को ये आडमिट कर मत न कहीकि कड़े जा गोटे जरूरी कम आज तू रहीबाटा आम पाई बहुत जरूरी थिला प्रणति कौन कर जानी तु ना जानी कौन कर राहुल को अटाक कर प्रणति कह अटाक राहुल कड़े मरी जा सी मत कल कला और कथा मु स्पॉट ऊपर को गली हेले आमे लास्ट को पाइलुनी मत आश्चर्य लगुच जदि लोकटा मला ताले ताले ता लास्ट को किए कड़े नेला आग को ये सब नहीं कि जदि किसी झमेला है ताले कौन हम तू बुझी पार छु तो हाँ मु देखुच पत्ता लगा तलाश गला कुआडे वर्षा मु फेरिबे डॉक्टर ताको चिकित्सा जमीती किसी भी अवहेला न हुए वर्षा तुम्हें आंटी को नहीं घर छाड़ीदब ना मो पुआ को छाड़ी कौट भी जी मो पु पाखे रही ठीक अच्छे आपण ये था घर को जाकि आसुचे किसी भी असुविधा हेनी सब व्यवस्था हो जमा भी व्यस्त हूँ मुझे वर्षा चल जा भाज कौन है किसी नहीं तुम्हें चलो।